3, Radio Veritas Asia လၢၼ်ႇခွ့လူစမွဲ စတီၢ် ပပျိုၼ်ႇၶျူၵ်ႈအစရာလၢၼ်ႇ 16 ဒီၼေႃႈလီၤ. ပပျိုၼ်ႇၶျူၵ်ႈအ16 ဒီၼေႃႈ လၢ website ဖၢ, Facebook ဖၢ, YouTube ဖၢ, Instagram မၢဒဲး, Twitter ဖၢ ပခိၣ်နၢ်ထၢၼ်ႇန့ၢ်ဝံၤယိာ်နီၣ်လီၤ. ပၢ်လၢ အံၤဒိခိၣ်နၢ်ထၢၼ်ႇလၢ website ဖၢလၢဖးအဂၤ account နီၣ် မၢဝံၤဒၣ် pwokaren.rvasia.org နီၣ်လီၤ. ပၢ်လၢ အံၤဒိယိုၣ်စဲးခိၣ်နၢ်ထၢၼ်ႇမးလၢ Facebook ဖၢ, YouTube ဖၢ, Instagram မၢဒဲး, Twitter ဖၢလၢဖးဒံးအဂၤ account နီၣ် မၢဝံၤဒၣ် RVA ပူကရ့ၣ်နီၣ်လီၤ. အံၤကွံာ်ဘၣ်ထီဘွဲမုၢ်ခွါထီၣ်အလၢဒံးဧၢ, အထီၣ်ဘိယီၤ မွဲပကနၣ်ဂၢၢ်ဘၣ် မုၢ်ကနံၤယီၤအဂၤ သတးထိၣ်အပရၢ လၢဆ့ၣ်ဃံနီၣ်လီၤ. စမးသု အဆၢဒိၣ် 6 အဆၢဖိ 19 ထီၣ်စိၤလၢ 23. ထီၣ်အီၣ်က့ၤကီၢ်နသံၣ်အစူၢ်လၢ်ခၢၣ်ကိၣ်လၢဂၢၢ်ကိၣ်ချိၣ်, ထီၣ်လၢ်လၢစၢၤအဃိအဃၢ်, ဒဲစၢၤအထၢၣ်အံၤမၤဂၤဂီၤစၢၤ, ဒဲထီၣ်စၢၤအၣ်ဂူၣ်ဘၢၣ်ဖုးစၢၤတၢ်, အၣ်ဂူၣ်န့ၢ်စၢၤနီၣ်လၢဂ့ၤ. အံၤမွဲအီၣ်က့ၤကီၢ်နသံၣ်အစူၢ်လၢ်ခၢၣ်ကိၣ်လၢမုၢ်ခိၣ် ထီၣ်အလၢ်လၢစၢၤအဃိအဃၢ်မွဲဂ့ၤ, စၢၤအထၢၣ်အံၤမွဲဂ့ၤ, လၢမၤဂၤဂီၤဘၣ်စၢၤ, ဒဲလၢစၢၤအၣ်ဂူၣ်လၢဘၢၣ်ဖုးဘၣ်တၢ်, လၢအၣ်ဂူၣ်န့ၢ်ဘၣ်စၢၤနီၣ်စ့ၢ်. အဂၤဘိယီၤ, ထီၣ်ဒၣ်အလၢ်လၢနသံၣ်အစူၢ်လၢ်ခၢၣ်ကိၣ်အီၣ်ဝဲလၢစီၣ်စီၣ်နီၣ်, နသံၣ်အသးမိၢ်အီၣ်ဝဲထီၣ်နီၣ်စ့ၢ်လီၤ. ပမိၢ်ၡၢ်အမ့ၢ်ဒိမွဲအမ့ၢ်သးလီၤ. မၤသးဘိနီၣ်တၢ်, နမ့ၢ်သးအံၤဆၣ်တၢ်, နမိၢ်ၡၢ်မိၢ်အီၣ်လၢစဖၢၣ်ထၢဂၤယၤလီၤ. အံၤမွဲနမ့ၢ်သးအံၤလၢထံးဘၣ်တၢ်, နမိၢ်ၡၢ်မိၢ်အီၣ်လၢစခ့ၣ်ထၢဂၤယၤလီၤ. မၤသးဘိနီၣ်တၢ်, စဖၢၣ်အီၣ်လၢနဖၢနီၣ်, အံၤမွဲစခ့ၣ်တၢ်, စၢၤလၢစခ့ၣ်နီၣ်စ့ၢ်ဒူၣ်လံ. ကစၢ်ယွၤအစသးထိၣ်အပရၢလီၤ. အကွီဘၣ်ပခိၣ်နၢ်စၢဖုတယၢ် အထီဘိယွၤ ထီၣ်ယိဝဲဒၣ်လၢသးဘၣ်အနုၢ်ယိနီၣ်အကၠီ မုၢ်ကနွံယွၤအဂၤ အဲၣ်ဒိးရၤလီၤထဲဘၣ်ဝဲလၢ သးဘၣ်ဒဲး စကိးမးကိၣ်သံၣ်အဂၤနီၣ်လီၤ. အကွီဘၣ်ပခိၣ်နၢ်စၢဖုတယၢ် မွဲခၢပယၣ် စကိးမးကိၣ်သံၣ်စမၤလိာ်စု စသံၣ်စဘၣ်နီၣ် စးထၢၣ်လၢထံခၢၣ်သးစဖီပျ့ၣ် အံၤဘၣ်ကိးလၢပယၣ်ဂီၤ လူလၢယဲန့ၣ်အထီၣ်အိၣ်ဒဲး ထၢထီၣ်မုၢ်ဆၣ်လၢနယီကစၢ် မွဲဒဲးဒၣ် စမၤလိာ်ယူခွါထၢၣ်စု စကိးမးကိၣ်သံၣ်စမၤလိာ်စု စသံၣ်စဘၣ်နီၣ်လီၤ. ပၢ်လၢပၢထၢၣ်ထံခၢၣ်ပၢ်လၢဖၣ် ဘၣ်ဃးလၢစကိးမးကိၣ်သံၣ်အနုၢ်အဂၤ အတၢ်လၢမုာ်ဒါအီၤပၢ်လၢဖၣ်နီၣ် စမၤလိာ်စကိးမးကိၣ်သံၣ်အဂၤ ကဂံၢ်ကဘၣ်စုလၢဖၣ်နီၣ် ဖံးကိၣ်ဖံးတဲထၢၣ်ဝံၤဂီၤ မၤလိာ်ယူခွါထၢၣ်ဝံၤနီၣ် ထၢထီၣ်မုၢ်ဆၣ်လၢနယီကစၢ် ခၢၣ်ပယၣ်ထံခၢၣ်အဂၤ အကျၢၤအဘၣ်စကိးမးကိၣ်သံၣ် စမၤလိာ်စုနီၣ် လီၤဃွးဝံၤလၢန့ၣ်ဒဲးဘၣ်နီၣ်လီၤ. ခိၣ်လါဘှါဒံး ဖံးထၢၣ်အဝ့ၢ်ဒံး ထံခၢၣ်စဖီပျ့ၣ်ဂီၤအထီၣ်နီၣ် ခိၣ်လါဘှါဒံး အစကိးမးကိၣ်သံၣ် စမၤလိာ်စု စသံၣ်စဘၣ်နီၣ် မွဲဝံၤအခံးအရှါစကိးမးကိၣ်သံၣ်နီၣ်အကၠီ ထုးထၢၣ်ဝံၤအခီၣ်ပယီၤနီၣ်ဂီၤ လၢစမၤလိာ်လ့ၣ်ဆီဘၢ ခိၣ်လါဘှါလ့ၣ်နီၣ် မၤလၢစ့ၣ်လၢရှါဝံၤလီၤ. စနီၣ်အကၠီ လၢအဖီခွ့ကစၢ်သးအိၣ် လၢအရှေ့တောင်အာရှဘၢ ခိၣ်လါဘှါလ့ၣ်လၢ် ခိၣ်လါဘှါစလုးစချဲ အစၢၣ်ထၢၣ်ထီၣ်ဃူဒူဝံၤအါမး ခၢၣ်ပယၣ်နီၣ် အထီဘိယွၤကစၢ် စကိးမးကိၣ်သံၣ်အီၣ်ထၢၣ်ဒၣ်လၢ ဖၢသးဖိဖၢၣ်နီၣ်လီၤ. အကွီဘၣ်ပခိၣ်နၢ်စၢဖုတယၢ် မုၢ်ဆၣ်လၢနယီ စကိးမးကိၣ်သံၣ် စသံၣ်စဘၣ်နီၣ်နၢ်စ့ၣ် ကဘၣ်ဒၢနုာ်သးလၢ ပဒူၣ်ပမုၢ်အကၠီနီၣ်ဂၤ လၢကၠူၡ့နီၣ်ဂၤ လမွဲဘၣ်ဘိ လၢပုဂ္ဂလိကကၠီလၢဖၣ်ဂၤနီၣ် ပၢ်ကမျၢၢ်ဒံး မိၢ်ဖးဒံး အမ့ၢ်သးဝ့ၢ်ဝၢ်ထၢၣ်သးနီၣ်လီၤ. လၢအဂၤ အံၤအခီၣ်အတၢ်လၢအီၣ်ဘၣ်နၢ်မ့ၢ်နီၣ် မၤထၢၣ်စုနၢ်မ့ၢ်အ့ၣ် ပၢ်လၢနၢ်နၢ် အတၢ်လၢမုာ်ဒါအီၤလၢဖၣ်ဒံးအဂၤနီၣ်အကၠီ ခၢၣ်ပယၣ်စကိးမးကိၣ်သံၣ် စမၤလိာ်စု စသံၣ်စဘၣ်နီၣ် လၢယဲၢ်လၢဘၣ်ဝံၤနီၣ်လီၤ. အကွီဘၣ်ပခိၣ်နၢ်စၢဖုတယၢ် ခၢၣ်ပယၣ်ထံခၢၣ်ဘၢနီၣ် ဘၣ်ဃးလၢစကိးမးကိၣ်သံၣ် အခၢၣ်ထံးအခၢၣ်ဃၢလၢဖၣ် ပကိၣ်သံၣ်ကိၣ်ဘၣ်ဒံးလၢဖၣ် စမၤလိာ်ပူၤအလူဒူၣ်ဃ့ဒူၣ်ဒံးလၢဖၣ် အီၣ်ဝံၤအါမးလီၤ. လၢအီၣ်ဘၣ်စုလၢမ့ၢ်နီၣ်ဘိ စသီၣ်လိာ်စမၤလိာ်စု အခွ့ၣ်အယၤနီၣ်လီၤ. စကိးမးကိၣ်သံၣ်နီၣ် ဘၣ်အဃ့ထၢၣ်ဝံၤဒၣ်လၢ ကျိၣ်ဒံးစ့ဒံးနီၣ်အကၠီ မုၢ်ဆၣ်လၢနယီ န့ၢ်ထၢၣ်ဝံၤ 11.5 ဒီဂရီ ဘွဲ့လၢဖၣ်ဒံးနီၣ် ဘၣ်ဃးလၢအခံးအလၢ်အဂၤ စအစၢၣ်ထၢၣ်စု အီၣ်ထၢၣ်ဝံၤနီၣ်လီၤ. အံၤပမၤထၢၣ်စုလၢန့ၢ်ဘၣ်စဖံးစမၤလၢမ့ၢ်နီၣ် ပထိစၢၣ်လၢသးဂီၤ စမၤဂံၢ်အၢၣ်လၢထၢၣ်စုနီၣ် အံၤမၤထၢၣ်ဝံၤမး ခၢၣ်ပယၣ်အထီၣ်လၢယၤအဂၤ စကိးမးကိၣ်သံၣ်အနုၢ်နီၣ် ကဂံၢ်ထၢၣ်ထဲဝံၤလီၤ. အကၢဒိၣ်ထၢၣ် ဘၣ်မၤထၢၣ်စုလၢမ့ၢ်နီၣ် အံၤဘၣ်ကိးလၢပယၣ်ဂီၤနီၣ် မွဲဝံၤမူဝါရနီၣ်လီၤ. စုအယီၤ စမၤဂံၢ်အၢၣ်လၢထၢၣ်စုလၢအီၣ်ဘၣ်နီၣ်တၢ် ကမၤလ့ထၢၣ်လ့ထီၣ်ထၢၣ် စကိးမးကိၣ်သံၣ်အနုၢ်နီၣ် လၢန့ၢ်သံၣ်ဘၣ်လီၤ. စကိးမးကိၣ်သံၣ်အနုၢ်ကဂံၢ်ထၢၣ်ထဲ ကလ့ထၢၣ်လ့ထီၣ်ထဲဝံၤအထီၣ်မစ့ၣ်လၢနီၣ် မပၢ်မး စ့ထၢၣ်စုလၢန့ၢ်သံၣ်ဘၣ်လီၤ. စနီၣ်အကၠီ အကွီဘၣ်ပခိၣ်နၢ်စၢဖု သးဘၣ်ဖုတယၢ် ပဝ့ၢ်ဒံးလၢဖၣ်ယီၤ လၢအထီၣ်အိၣ် ပကျၢၢ်စၢထၢၣ်န့ၣ် အခွ့ၣ်အယၤအီၣ်ဒ့ၣ်အထီၣ်နီၣ် မၤလိအခဲလၢဂံၢ်ဂီၤ ပဝ့ၢ်ဒံးလၢဖၣ်ယီၤ လၢအထီၣ်အီၣ် ပကျၢၢ်စၢထၢၣ်န့ၣ် အခွ့ၣ်အယၤအီၣ်ဒ့ၣ်အထီၣ်နီၣ် ခိမၤလိအခဲလၢဂံၢ်ဂီၤ စကိးမးကိၣ်သံၣ်အဂၤ ကဘၣ်မၤလိထၢၣ်စုလိၤနီၣ်လီၤ. လၢခၢၣ်ပယၣ်ထံခၢၣ်ဘၢ ဘၣ်ဃးလၢစသံၣ်စဘၣ် စသံၣ်ယၤနၤသံၣ် စကိးမးကိၣ်သံၣ်အဂၤ စကွ့ဖျီၣ်ထၢၣ်ဒဲးလၢပလူပစချဲ လ့ၣ်ဆီဒံး ထုးထၢၣ်ဝံၤအါမးနီၣ် မွဲစနံဂၤန့ၢ်ဘၣ် အီၣ်ထၢၣ်ဝံၤအါမးလီၤ. စနီၣ်အကၠီ ပသးစၢၣ်လၢအဲၣ်ဒိးစု စသံၣ်စဘၣ်လ့ၣ်လၢ်လၢဖၣ်နီၣ် ပဖီထၢၣ်လၢပယၢ်လ့ၣ်လၢ် န့ၢ်ယိာ်နီၣ်လီၤ. ပခိၣ်နၢ်စၢဖုသးဘၣ်ဖုၣ်သံယၢ လၢ website ဘၢ ပဖီထၢၣ်ကနံၣ်အဂၤနီၣ် internet ကဘၣ်အီၣ်ဒဲး ခူလါဘှါနီၣ် နဖီကဘၣ်သံလိၣ်နီၣ်လီၤ. မုၢ်ဆၣ်လၢနံၤယီၤ internet စကိးမၤကိၣ်သံစသံစဘၣ်နီၣ် လၢစထီမံၤထီမၤစုအဖၢ စပရၢအထံၣ်အလၢ် လၢဃ့ဝ့ၢ်အါမးလီၤ. စပရၢအထီမုၢ်ဆၣ်လၢနံၤယီၤ စပရၢအထံၣ်အလၢ် ဃ့ထၢၣ်ဝ့ၢ် internet အဖၢ ပနုာ်လၢယူထၢၣ်ကစၢ် စယူထၢၣ်စုအါဝံၤအါမးအကၠီ ကစၢ်ကစၢ်စ့ ပစထူၣ်စူၤ လၢမၤခွဲသံနီၣ်လီၤ. စပရၢလၢဖးသံနီၣ် ကၠီထၢၣ်ပသးဘၣ်ဖုၣ်သံ အသၢအသးအါမးဂီၢ် website ကမံၤဒဲးကမံၤနီၣ်စ့ ပြၢထၢၣ်လိာ်သးနီၣ်လီၤ. လၢအထီဖၢနီၣ်စ့ ဆါခဲဂၢၢ် website လၢဖးသံနီၣ် ကၠီထၢၣ်ဒၣ်ဖးကမျၢၢ်သံ အသၢသးဒဲးနီၣ်လီၤ. မွဲဘိသိၣ် Facebook ဆါခဲဂၢၢ် website လၢဖးနီၣ်သွါဘိ မုၢ်လၢနံၤ ကဂဲၤထၢၣ်ဝ့ၢ်သၢဘျၢလံာ်ဘျၢအဂၤ ကၠီထၢၣ်ဒၣ် ပသးဘၣ်ဖုၣ်သံ အသၢအသးနီၣ်လီၤ. စနိၣ်အကၠီ အၢၣ်ကွံဘၣ်ပခိၣ်နၢ်စၢဖုသးဘၣ်ဖုၣ်သံယၢ စကၠီထၢၣ်စုအသၢသးအါဝံၤအါမး ဂၢၢ်ခူချူၣ်ယီၤ ခၢၣ်ပယၢၢ်ထံခၢၣ်အဂၤ စဖးဘံထါစုတရၢၣ်လၢဖးသံနီၣ် ဝဲထၢၣ်အံၤဝ့ၢ်တရၢၣ်လၢဘိၣ်ဒဲးလၢဘိၣ်နီၣ်လီၤ. စနိၣ်အကၠီ ပသးဘၣ်ဖုၣ်သံလၢဖးအဂၤ ဒၣ်စုနါဂၢၢ်စုလၢဖးနီၣ် ကဲထၢၣ်ဝ့ၢ် အလၢစၢၣ်လၢမၢ်လၢဖးနီၣ်လီၤ. စနိၣ်အကၠီ စလၢစၢၣ်လၢမၢ်စုလၢဖးနီၣ် လၢပဂၤ လၢယိဒဲးဘၣ်သွါဘိ စမၤလိာ်အဃါစုလၢဖးနီၣ် ပမၤထၢၣ်ဝ့ၢ်လၢနံၤဒဲးဘၣ် ထံထံဆးဆးနီၣ်လီၤ. မွဲပဝ့ၢ်သးဘၣ်ဖုၣ်သံလၢဖးနီၣ် ပသးမၢလုၢ်အၢၣ်လုၢ်အီအဂၤ စထူၣ်စူၤကဘၣ်အီၣ်ဂီၢ် ကဘၣ်မၤလိာ်ထီနံၤဝ့ၢ်လီၤ. မွဲဘိသိၣ် ပၢ်မၤထၢၣ်စုနီၣ်အသိး ကဘၣ်မၤလီၤဖိထွံၣ်လၢမွဲဘၣ်နီၣ်လီၤ. အၢၣ်ကွံဘၣ်ပခိၣ်နၢ်စၢဖုသံယၢ မုၢ်လၢနံၤယီၤ သးဘၣ်ဒဲးစကိးဘၣ်ကိၣ်သံအဂၤ ပကအီၣ်ဖျါဖထၢဝ့ၢ်ဒၣ်အယွ့ထယီဒဲး ခိၣ်မုၢ်နၤနွံမး ပကစၢ်ရၤလၢထၢၣ်ဘၣ်ဝ့ၢ်နီၣ်အကၠီ အၢၣ်ကွံဘၣ်ပခိၣ်နၢ်စၢဖုသံထီအလိၤ မွဲစကိးဘၣ်ကိၣ်သံ အလုၢ်ဒူၣ်ဃ့ဒူၣ် အခွံအယါလၢဖးနီၣ် မွဲမၤလိာ်ထီလိာ်ဝ့ၢ်နံၤဒဲး ကစၢ်ယွၤအစုစုဂံၢ်စုဘှါနီၣ် မွဲလၢဘၣ်ဝ့ၢ်လၢနသံအဖၢဂူၤ ကိးဒံကိးဂၤလၢ်စ့ၢ်. လၢစုဒၣ်သးပကသးဝံၣ်အဂၤ စအၢၣ်ပသၢထၢၣ်ဝံၣ်ဒၣ် စအၢၣ်အၢအဘျၢနအစယၤ နအၢၣ်ယၤမွဲအတီဂၤ စချဲအံၤမွဲဆီနမ့ၢ်ထံၣ်ဖိယွၤ ယသးနၤနၤလၢန့ၣ်ဘၣ် နဒဲးယၤပစၢသးဝံၣ်ဖိလၢ ပယၢဘၣ် နနၢ်ထၢၣ်န့ၣ်ယၤ နစအၢၣ်ယၤ လၢယဂၤလၢအဝ့ၢ်ဘိ ပကၠိစဂၤလၢထံဖၢခိၣ် ကစိဖိလၢမၤ ယအဃါထဲလၢန့ၣ် ထီဒါလၢပဘၣ်အီၣ်ယဲလၢစိ လၢစီၤဖိပၢ်အဂၤဖ့ကိးနၤ လၢယဂၤနီၣ်မွဲစကၤ မုၢ်ကနံၤနီၣ်နကသံယၤထဲ ယစအၢၣ်လုၢ်ဒူၣ်လၢဖး လၢစုဒၣ်သးပကသးဝံၣ်အဂၤ စအၢၣ်ပသၢထၢၣ်ဝံၣ်ဒၣ် စအၢၣ်အၢအဘျၢနအစယၤ နအၢၣ်ယၤမွဲအတီဂၤ စချဲအံၤမွဲဆီနမ့ၢ်ထံၣ်ဖိယွၤ ယသးနၤနၤလၢန့ၣ်ဘၣ် နဒဲးယၤပစၢသးဝံၣ်ဖိလၢ ပယၢဘၣ် နနၢ်ထၢၣ်န့ၣ်ယၤ နစအၢၣ်ယၤ ဢၢႆၵုၺ်းပႃႇ ပၶူၼ်းၼႃႈ သၢၼ်ႇပူႇသီႇၵိူဝ်ႇ မုၢ်လၼီႈယေႃး ယႃႇၽီၵၼုၽၢဝ်ႇ ဢၢႆတူၺ်းရႃႇလၢၼ်ႇၼီႈ ဢိၼ်ႇပႃႇၼသီႇ သတေႃႇလူႇယွၤလူႇယွၤထႃႇၵႆႉၼေႃႈ။ မွဲဝေႇတႃႇ တႃႇမုၢ်သဵင်ၶီႇတႄႉ ၵႃႇထလိၵ်ႈသဝ်းၵေႃႈ လၶႆႈထႃႇဢၼိၼ်ႇလေႃႈ။ ၶူၼ်းၼႃႈ သၢၼ်ႇပူႇသီႇၵိူဝ်ႇ လႄႈ တႃႇမုၢ်သဵင်ၶီႇ ဢပုမ်ႇမုၢ်ၼီႈ ၵသၢၵ်ႈယေႇသုၼေႃႈ ပူယွၤလၵႃႇ ၽီႇလၢၼ်ႇဢိပႃႇ တႃႇမုၢ်သဵင်ၶီႇ ဢၶဝ်ႈတႃႇၼေႃႈလေႃႈ။ တႃႇမုၢ်ၼေႃႈ ၼုၵ်ႉလႃႇလႄႈ ၵေႃႈၶူႈယေႃး ထဝ်ႈမုၢ်ၼီႈ ဢထႅၵ်ႈၵၼီႇၼေႃႈလေႃႈ။ မွဲပူၼ်ႉၼေႃႈ တႃႇမုၢ်ပုမ်ႇမုၢ်ၼီႈ ပပၢ်သူႇၽႃႇဝေႇ ပၼိပႃႇ တႃႇမုၢ်သဵင်ၶီႇ ပၼိပႃႇသသိုဝ်ႈၼႆႉ ဢထိၵ်ႉသႃႇ ပပုမ်ႇပႃႇထႅမ်ပႃႇ ၼၼ်ႉသႃႇတၢင်းၵႃႇယွၤလၵႃႇ လႄႈ ဢထဝ်ႈၼႆႉ တၢင်းၼႆႉမႃးၼေႃႈလေႃႈ။ တႃႇမုၢ်ၼေႃႈ မွဲယွၤ ဢသၽီႇလမႄးလေႃႈ။ ယွၤၼေႃႈ မွဲသႃႇဢိတႃႇ ၽီႇလၢၼ်ႇဢိပႃႇ သႃႇဢိလႄႈ ပတႃႇၶိၽႃႇၼေႃႈလေႃႈ။ ဢီႇမွဲ ၽႆးထီႇၽႆးတူဝ်ႇလႄႈ တႃႇမုၢ်ၼေႃႈ ထဝ်ႈၼႆႉ သတုဝါထီႇ သၵ်ႉၵမႅၼ်ႇတူႇၼေႃႈ ပၼိၼႆႉမႃး သကွဲႇၽလႃႇသတႆႇပႃႇၼေႃႈလေႃႈ။ ဢၢႆၵုၺ်းပႃႇ ပၶူၼ်းၼႃႈ သၢၼ်ႇပူႇသီႇၵိူဝ်ႇ ယွၤလႄႈ ဢၽီႇဢိပႃႇ တႃႇမုၢ်ၼေႃႈ မွဲယွၤ လႄႈ ဢၢႆပႃႇၵူဝ်းၵႃႇ ပၼိပႃႇ ဢသၢဝ်မႃး လႄႈ တႃႇမုၢ်သဵင်ၶီႇ ဢတႃႇ သဢၢႆ သမုၵ်ႉၶျုၵ်ႉပႃႇ သတႃႇသႃႇတႃႇသႃႇ သယၢၼ်ႇတႃႇ သဢၵီႇ သသိုဝ်ႈၼႆႉ သၽူဝ်ႇၶျုၵ်ႉ သထၢၼ်ႇတႃႇသီႇၼေႃႈလေႃႈ။ ၶၢမ်ႇၽြႃးလႄႈ တႃႇမုၢ်ၼေႃႈ ပၼိထႆႇပႃႇ ပိူဝ်ႈမုၢ်ဢသၼိတႃႇ ပၵႆႉထႆႇပႃႇ ယွၤၽူႈယွၤလီ ၵူၺ်းထႆႇပႃႇ ယွၤလႄႈ ပၽႃႉ ပၼိထႆႇပႃႇ ယွၤဢသၼိတႃႇသီႇၼေႃႈလေႃႈ။ ဢၢႆၵုၺ်းပႃႇ ပၶူၼ်းၼႃႈ သၢၼ်ႇပူႇသီႇၵိူဝ်ႇ လႄႈ ပသဝ်းၵေႃႈယေႃး မွဲဝေႇ သၢၵ်ႈယေႇသု ဢမူၶႂႃႉ ၼၼ်ႉၶွင်တႃႇ တႃႇမုၢ်သဵင်ၶီႇၼေႃႈ မွဲဝေႇ သဝ်းၵေႃႈ တရူၺ်ႇၽၢင်လေႃႈ။ တႃႇမုၢ်သဵင်ၶီႇၼေႃႈ ၼႄဢိပႃႇ ၸိူဝ်းဢတေႃႇဢလၢဝ် လႄႈ ပတႃႇၽၢင် ပတိယပႃႇဝေႇလေႃႈ။ တႃႇမုၢ်လႄႈ ဢတိတ်ႉတိယဢိပႃႇ လႄႈ ပတႃႇၽၢင် ၵပႃႉမႃးဝေႇ ဢဝ်ယေႃးပေႃႈ လႄႈ သသိုဝ်ႈၼႆႉ ဢၼိၵ်ႈၽၢင်ယေႃး ဢၢႆတူၺ်းလဝ်ႈတိယဢိပႃႇၼသီႇ ဢတၢင်းဢထႅၵ်ႈတမႄးၼေႃႈ လႄႈ ၽၢင်ၵူၺ်းတႃႇ မုၢ်ၵၼုၺ်ႉတႃႇဢူဝ်ႈ ပလဵဢွၼ်ႊလၢႆႊ ၵူႈလႃႈပွၵ်ႈဢထဝ်ႈ လႄႈ ပယၢင်ႇဢထဝ်ႈၼေႃႈ ပႃႇလႄႈ ဢွၼ်ႊလၢႆႊ တၢင်းဢိပႃႇထဝ်ႈၼေႃႈ ၽီႇပလႄႇ တၢင်းဢိပႃႇထဝ်ႈ လႄႈ ပဢဝ်ၼေႃႈ ၵၵိူဝ်ႉပေႃႈ ဢဝေႇသီႇ လႄႈ တိယပႃႇဝေႇသူ ပႃႇဝေႇၼၼ်ႉသေ ပၵႆႉထႅင်ႈထဝ်ႈ လႄႈ ပလၢၼ်ႇပၵၢႆႇမႃး ပတိယပႃႇလေႃႈ။ လႄႈ ပတႃႇၽၢင်ၼေႃႈ ပတိယပႃႇမွဲ ပၵႆႉထႅင်ႈမႃးၼိပႃႇ ပသႃႇဢထဝ်ႈယုတ်ႈၸဝ်ႈ ပၵပႃႉလႄႈ တူၼ်ႈတၢင်းဢိၼ်ႇၼေႃႈ ပတိယတၢင်းဢိၼ်ႇၼေႃႈလေႃႈ။ ပလႄႈ တူၼ်ႈတၢင်းဢိပႃႇ ဢဝေႇသီႇၼေႃႈ လႄႈ ဢဝေႇသီႇ ဢတႃႇၽၢင် သမုၵ်ႉလႃႇ တႃႇၶုၺ်ႇဢဝေႇတႄႉ သဵတ်ႉၶုၼ်ႉသဵတ်ႉတႃႇပႃႇပႃႇ ဒူဒူဢႃႇဢႃႇလေႃႈ။ ၶူၼ်းၼႃႈ သၢၼ်ႇပူႇသီႇၵိူဝ်ႇ ဢၼေႃႈမွဲ တႃႇမုၢ်လႄႈ ၽီႇတိယဢိပႃႇ လႄႈ ပၵပႃႉဢဝ်တေႃႇလဝ်ႈ လႄႈ ပၵုၵႃႇဢၽၢင်ၶုၼ်ၼေႃႈလေႃႈ။ ပၶူၼ်းၼႃႈ သၢၼ်ႇပူႇသီႇၵိူဝ်ႇ မွဲ ဢတိတ်ႉတိယဢိပႃႇၼသီႇ လႄႈ မုၢ်ၼီႈ ၽီႇတိယဢိပႃႇ ပၵပႃႉမႃး သမႃႇဢတေႃႇဢလၢဝ် ပူပတႃႇမုၢ် ၼႄဢိပႃႇ သၽၢင်ဢတေႃႇၼေႃႈ ၵပႃႉၽူႈထွေဢၵၼ်ၼေႃႈ ဢဝ်ယိတ်ႉၼမ်ႉပႃႇၼသီႇ ဢတႃႇလၵီႈ လႄႈ ယႃႇ လႄႈ ပသတႃႇမႃႇၽၢင် ပၵပႃႉတႃႇသၢင်ႇယႃႇ သၵဝ်ႇဝေႇ ဢႃႇဢႃႇလႄႈလေႃႈ။ ပၶူၼ်းၼႃႈ သၢၼ်ႇပူႇသီႇၵိူဝ်ႇ တႃႇမုၢ်သဵင်ၶီႇ လႄႈ ဢဝေႇ လႄႈ ပၵႄႇထလိၵ်ႈ သဝ်းၵေႃႈၽၢင်ၼေႃႈ မွဲတႃႇမုၢ် ဢသတႃႇၽၢင်တႄႉ သၼႄႇၽၢင်တႃႇၼေႃႈ ပသဝ်းၵေႃႈမူႇသီႇ ၶူၼ်းၼႃႈ လဝ်ႈၽူႈဝေႇလေႃႈ။ တႃႇမုၢ်သတႃႇၼေႃႈ ဢီႇမွဲ ပလႃႇလဝ်ႈၽူႈပႃႇၼေႃႈ သပႃႉမႃႇၼေႃႈ ပၵထဝ်ႈဝေႇ ယဝ်ႉယဝ်ႉၼေႃႈလေႃႈ။ ဢီႇမွဲ ပၵပႃႉပႃႇသုၽႃႇၸိူဝ်းဢၶိင်ႇၼေႃႈ ပလတိယလမ်းပႃႇ မွဲပၵပႃႉဢၢင်ႇၵီႇမၼိၼ်ႉလၢႆၼေႃႈ တႃႇမုၢ်ၼေႃႈ မႃးသႃႇဝႃႇၼိဝေႇ ဢၼႃႇထုၵ်ႇလေႃႈ။ ပဝေႇသီႇၵူဝ်ၵႃႈ သႃႇထၢၼ်ႇလႄႈ ပထုပ်ႉသၼ်ႇၼိပႃႇ သတုဝါထီႇၼေႃႈ တႃႇမုၢ်ၼေႃႈ ပိူင်ထႃႈပႃႇၵူဝ်ၵႃႈယုတ်ႈလေႃႈ။ လႃႈၼႃႇ ပၵပႃႉထုပ်ႉသၼ်ႇ သႃႇၵီႇတိုၼ်ႇၼႆႉ ပတႃႇလႄႈ ဢဢဝ်ၼေႃႈလေႃႈ။ တႃႇမုၢ်သဵင်ၶီႇၼေႃႈ ၼႄၽြႃးတၢင်းဢိပႃႇ သႃႇယေႇသုလႄႈ ဢမၼ်ႇထၢၼ်ႇၼႆႉ လႄႈ သတိၽၢင် လႄႈ ၵသႃႇဢသၶၢႆ ဢလဝ်ႈထႃႈဝေႇလၽႃႇၼေႃႈ လႄႈ ၼႃႇတီႇတၢင်းဢိပႃႇ ဢထိၽၢႆႇသီႇၼေႃႈလေႃႈ။ လႄႈ သၼ်ႇထေႃးပူႇယေႃး ပဝေႇၵူဝ်ၵႃႈ ဢီႇမွဲပတိုၼ်ႇၼႆႉ ပတႃႇလႄႈ တႃႇမုၢ်ဢဝ်ၼေႃႈ မွဲပၵၼိပႃႇ ၵႆႉပႃႇ ဢၶဝ်ႈတႃႇတသႃႇလေႃႈ။ လႄႈ ၵသၢၵ်ႈယေႇသု ဢသလၢၼ်လႃႉလၽႃႇ ဢဝေႇလႄႈ ပူဝ်ႇသဵင်ၶီႇၽၢင် ၵပႃႉဢဝ်ထႆႈ သပႃႉလူႉဢူဝ်ႈလူႉတႆႈလႄႈ ယွၤဢၵၢင်ႉ မွဲဢၵူႉတႆႈမႃးလႄႈ ယွၤဢဝ်ၼေႃႈလေႃႈ။ ပသဝ်းၵေႃႈ ဢသမႃႇၼေႃႈ သဝ်းၵေႃႈ မူႇသီႇၵူဝ်ၵႃႈ မွဲၵပႃႉမႃးဝေႇၼေႃႈ ၵပႃႉလဝ်ႈလၢင်းဝေႇ ၵပႃႉထဝ်ႈတႃႇ ၵဝ်ႈၵွင်ႈၶႃႈ ဢၵၢင်ႉ လႃႈၼႃႇ လႄႈ ၼၢင်းသႃႇတႄႉၵႃႈ ယွၤလၵႃႇ ဢဝေႇလၽျူဝ်ႇၶၢင်ႉလၵႃႇ ၶၢင်ႉဢသလၢၼ်လႃႉၼေႃႈ ၵႃႈၼႃႇလႃႈဢီႇဝေႇ ဢၵၢင်ႉ ပႃႇသၽြႃးလင်ဝေႇလေႃႈ။ မွဲပူၼ်ႉၼေႃႈ ပႃႇလႄႈ ဢထုပ်ႉသၼ်ႇၼိထႃႈပႃႇ တႃႇမုၢ်လၵႃႇၼေႃႈ မွဲပႃႇဝေႇ ဢႃႇမႃႇလႃႈၼႃႇ တႃႇမုၢ်ပိူင်ထႃႈပႃႇ မႃးၶွင်လေႃးပူႇ မွဲ ပအီၣ်ဘၢထၢၣ်လိာ်သးလၢန့ၣ်ဘၣ်နီၣ်လီၤ. ကစၢ်ယွၤအသဖံးသမၤ အူဝ့ၢ်နီၣ် ဖံးလၢၢ်ထီၣ်အံၤဘၣ် ပၢ်လၢအစုနၢၣ် သီအကီၢ်လၢဖၣ် လၢသကရမၣ်တူနီၣ် န့ၣ်ထဲဘၣ် သးမုၣ်ခုၣ်တၢ်သံနီၣ်လီၤ. ဘိနီၣ်သိး သးမုၣ်နီၣ်သံယၤ ပဂံၢ်ပဘါဆဲးအလၢာ်နီၣ် ဖံးအံၤဘၣ် သမါဆၢသံနီၣ်လီၤ. အဂံၢ်ဘိယီၤ မွဲ ပကဘၣ်အၣ်က့ၤဘါစူၣ်ဖၣ် မနုၤလဲၣ်နီၣ် ပလၢသံယၤဘၣ်တၢ် လၢနၢၣ် သးမုၣ်နီၣ် သိအံၤဘၣ် လၢဖးကစၢ်ယွၤအီၤ သးခံဘၢ ပလိၣ်ဝ့ၢ်လၢဖၣ်နီၣ်လီၤ. လၢပသမါစူၣ်ဖၣ်အဂၢၢ် အဂံၢ်စနဲၣ်ဖၢသးအတီနီၣ် မွဲဝ့ၢ် သးမုၣ်ဆဲဃံလီၤ. အၢၣ်ကွံဘၣ်ပခိၣ်နၢ်အစၢဖှိၣ်သံၣ်ဧၢ, ကစၢ်ယ့ၣ်ၡူးအသမါ သထူသံၣ်သးအသမၢၣ်ထၢၣ်နၢၣ်လၢဖၣ် လၢအသမါလၢဂၢၢ်ကူၣ်ဖၢ ကအီၣ်ဝ့ၢ်ထၢဆူယၤအဂၢၢ် ဖျါလၢနၢၣ်အံၤဘၣ် သးမုၣ်ဆဲဃံနီၣ် မၤလၢာ်ဃ့ဝ့ၢ်ထီအလိၤလီၤ. ပၢ်အိၣ်လၢသီအကီၢ်ဖၢ စးထီၣ်လၢသၢခွါသၢခူၣ် သၢခါသစုနၢၣ်ဖူသံၣ်ထီအလိၤ မွဲပကဘၣ်ဒၢနၢၣ်ပသး လၢသးမုၣ်ဆဲဃံအီၤနီၣ်လီၤ. အၢၣ်ကွံဘၣ်ပခိၣ်နၢ်အစၢဖှိၣ်သံၣ်ဧၢ, သးမုၣ်ဆဲဃံကစၢ်ယွၤအဖၢခိၣ်နီၣ် ပၢ်အီၣ်က့ၤသနၢၣ်နံၣ်ဝ့ၢ်ကိးဂၤလီၤ. ကဖံးအံၤဘၣ် သဂံၢ်သဘါ ကန့ၢ်ဘၣ်သတီသလီၤအဂၢၢ်နီၣ် မွဲ ကဘၣ်ခိၣ်နၢ်သးမုၣ်ဆဲဃံနီၣ်လီၤ. ဘိသးမုၣ်နဲၣ်အံၤဘၣ် ဖၢသး ဖံးကိၣ်ဖံးတဲဘၣ်လၢဖၣ်နီၣ် ပကဘၣ်ခိၣ်နၢ်အဂၢၢ်လိာ်ဝ့ၢ်လီၤ. လၢဂၢၢ်ကူၣ်ဖၢယီၤ အံၤမွဲပဒၢနၢၣ်သးလၢသးမုၣ်အီၤနီၣ် ပကလၢာ်ဃ့ဝ့ၢ်လၢသမုၣ်ၡူၣ်ဘါကန့ၢ်ဝ့ၢ်လီၤ. ပကဘၣ်မၤသတီသလီၤအဂၢၢ် သမုၣ်ၡူၣ်ဘါအဂၢၢ် ပၢ်က့ၤ သဒူသယၢၣ်န့ၢ်ဝ့ၢ်လီၤ. သးမုၣ်ဆဲဃံကစၢ်ယွၤဧၢ, ဖံးလၢအံၤဘၣ်နဂံၢ်နဘါ သတီသလီၤ သကိးဘၣ်ကိၣ်သံၣ်လၢပကနဲၣ်ဖၢသးအတီအလီၤတၢ် ပကစုနၢၣ်ယွၤ လၢပသးမၢၣ်ဖၢ ထၢဆူယၤနီၣ်လီၤ. ပျီလီၤ. အၢႆၵွံဘၣ်ထီၣ်ပှၢ်ကံၣ်သိၣ်ထီၣ်အလိၣ် မွဲနသံၣ်လၢဝံထၢၣ်မၤဝံၤဘု ကစၢ်ယွၤအစၢၤစူၢ်က့ၤစူၢ်ပှၤ ကစၢ်အၢႆ 19 အစမုၢ် 16 ကိးဒံကိးဂၤလၢ်စ့ၢ်န့ၣ်.